ତ ପହେଲା ଆଗେ ଝୁରି ଗୁଟେ ଲାଇନ୍ କରି କାଟିଦେମା, ମଝିକା ଚିରିଦେମା ତାହାକେ ମସଲା ଭରବାର୍ ଲାଗି। ତାପରେ ଭଲସେ ଟିକେ ଧୁଇଦେମା, ଇ ପ୍ରକାର ଟିକେ ଟିକେ କଟ୍ ମାରିଦେମା। ତାପରେ ତାକେ ମସଲା ଗୁଲିଦେମା, ଧନିଆ, ହଲ୍ଦି, ଓ ଦହି, ନୁନ୍ ଦେଇକରି ସବୁକେ ଭଲସେ ଚିଟକି ଦେମା। ତାତେ ଅଦା ପେଷ୍ଟ ବି ଦେଇଦେମା, ଭଲସେ ସାନି ଦେମା, ଝୁରି ଉପରେ ସବୁ ଭଲସେ ଲେପି ଦେମା। ଆମର୍ ଗ୍ୟାସ୍ କର୍ମା ଅନ୍, ତାର୍ ଉପରେ ଚଟୁକେ ବସେଇଦେମା, ତେଲ୍ ଦେଇଦେମା, ତାପରେ ଝୁରିକେ ଛାନିଦେମା ଭଲସେ, ଦୁହିଟାକେ ଆରି ବାରି କରି ଛାନିଦେମା। ଆମର୍ ଗୁଟେ ଝୁରି ହେଇଗଲା, ଏଟାକେ ଥାଳି ଗୁଟେ ଥିନ୍ ରଖିଦେମା। ଆରଟାକେ ଦେମା, ଛାନିଟାକେ ଉପରେ ଏକା ଦେଇକରି ଛାନିଦେମା ଭଲସେ। ତାର ଉପରେ ମସଲା ଟିକେ ଦେଇଦେମା। ଏଟା ଅଛେ ଆମର୍ ପିଲା ବଇଛେ, ଏଟା ରନ୍ଧନିଆ ଅଛନ୍। ତ ଆମର୍ ହେଇଗଲା କମ୍ପ୍ଲିଟ୍, ଆମର୍ ଝୁରି ରେଡି। ଥୁଇଦେମା। ଇହାଦେ ଇମ୍ପୋର୍ଟାଣ୍ଟ ଜିନିଷଟେ ମାରମୁ ଆମେ, କୁଦଉଥିନୁ ନି ପାରଲୁ। ଦେଖ, ଦେଖ, ବାହାରଲା, ବାହାରଲା, ପିଟ, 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 ପିଟ। ନି ପାରଲେ ପିଟି, ଇଟା ପଲେଇଗଲା। ସବୁବେଲେ ଆମର୍ ତୁନ୍ ଶାଗ୍ ଖେଇ ଦଉଥିଲା। ତ ଚାଲ ଆମେ କର୍ମା ସେ ତାକେ। ଭଲ ଲାଗୁଛି। ସାରିଲା ପରେ ଖାଇ ଦେମା। ଯେନ୍ ଆଡ଼ୁ ଦେବା, ଖାଲି ଚୁପୁଡ଼ି ଦେମା।